ກ່ອນຊິເຂົ້ານອນເນາະທຸກຄົນ ສາຈະຕ້ອງມາບຳລຸງຜິວ ເພາະວ່າສາຈະທາສອງເວລາເດີທຸກຄົນ ຕອນເຂົ້ານອນ ແລ້ວກະຕອນອາດຈະໄປເຮັດງານເດີທຸກຄົນ. ຕອນນີ້ຈະເຂົ້ານອນ ສາຈະມາທາອີກລອບໜຶ່ງເດີທຸກຄົນ. ສຳລັບສາທີ່ທາເດີທຸກຄົນ ເຫັນບໍ່ ຜິວສາ ອັນນີ້ກໍຄືກ້ອງສົດໆເດີທຸກຄົນ. ສາຈະທາກ່ອນນອນ ແລ້ວກະທາຕອນໄປເຮັດງານ. ອັນນີ້ກໍຄືຕອນນອນເດີທຸກຄົນ. ຜູ້ໃດທີ່ຢາກຂາວກະທາສອງເວລາເດີທຸກຄົນ. ຜູ້ໃດຢາກເຫັນຜົນໄວເດີທຸກຄົນ. ແຕ່ວ່າສາທາສອງເວລາ ຜູ້ໃດທີ່ຢາກເຫັນຜົນຊ້າກະສາມາດທາເວລາດຽວໄດ້ເດີທຸກຄົນ. ແຕ່ວ່າສາທາສອງເວລາເດີທຸກຄົນ. ເນື້ອຄຣີມເຂົາຈະເປັນລັກສະນະແບບນີ້ເດີທຸກຄົນ. ຊຶມງ່າຍ ແລ້ວກະເຮັດໃຫ້ຜິວຂອງເຮົາກະຈ່າງໃສເຂົ້າເດີທຸກຄົນ. ອັນນີ້ກໍຄືຜິວຂອງສາເດີ. ອັນນີ້ກໍເປັນກ້ອງສົດເດີທຸກຄົນ ເຫັນບໍ່? ປົກກະຕິສາບໍ່ໄດ້ຂາວແນວນີ້ເດີທຸກຄົນ. ເບິ່ງຮູບຕົວເກົ່າເດີທຸກຄົນ. ສາຈະເປັນຄົນດຳ ດຳກຳມະພັນເດີທຸກຄົນ. ຜູ້ໃດທີ່ດຳກຳມະພັນສາມາດປັບປ່ຽນໄດ້ເດີທຸກຄົນ. ຜູ້ໃດທີ່ດຳກຳມະພັນ ດຳແດດ ດຳດ້ານ ດຳແບບໃຊ້ຄຣີມຕົວໃດມາບໍ່ຕອບໂຈດ ຕົວນີ້ເລີຍທຸກຄົນ ຕອບໂຈດແນ່ນອນ. ຮັບຮອງວ່າກັບມາຊື້ຊ້ຳແນ່ນອນເດີທຸກຄົນ ຕົວນີ້ເລີຍ.